ܡܥܠܘܦ̈ܐ، ܗܕܝܐ ܐܬܚ ܣܗܡܐ ܕܬܠܬܐ ܡܢ ܦܣܘܩܐ ܕܐܪܒܥܐ، ܝܠܗ ܚܝܘܐ ܘܕܘܒܪܐ. ܣܗܡܐ ܕܬܠܬܐ ܦܐ ܝܠܗ ܐܣܝܪܐ ܒܘܬ ܕܘܒܪܐ ܕܚܝܘܬܐ ܘܚܝܝܬܝܗܝ ܥܡ ܚܕܕܐ، ܝܠܗ ܐܣܘܪܐ ܟܢܘܫܝܝܐ. ܫܡܗ ܐܪܒܥ ܐܘܪ̈ܚܬܐ ܐܡܢܝ ܒܝܗ ܚܝܘܬܐ، ܝܥܢܝ ܡܚܘܝܢܐ ܕܥܒܕܐ ܕܐܗܐ ܣܗܡܐ ܡܘܕܝ ܝܠܗ؟ ܡܢܝ ܫܘܡܗܐ ܕܚܝܘܬܐ ܓܘ ܟܢܘܫܬܐ ܘܡܪܝܡܢܘܬܝܗܝ، ܝܥܢܝ ܐܝܬܠܢ ܡܪܝܡܢܘܬܐ ܘܡܣܝܡܢܘܬܐ ܕܚܝܝܬܐ ܓܘ ܟܢܘܫܝܬܐ، ܕܐܝ ܐܬܚ ܟܠ ܚܕ ܡܢܗ. ܚܫܚܬܐ ܘܡܣܬܟܠܢܘܬܐ، ܐܝܬܠܢ ܕܘܒܪܐ ܟܢܘܫܝܝܐ، ܐܡܝܢܘܬܐ، ܘܐܝܬܠܢ ܦܪܡܘܢ. ܦܪܡܘܢ ܝܠܗ ܕܐܝ ܐܬܚ ܚܬܘܠܐ ܟܝܡܝܝܐ ܗܘ ܕܝܗܒܝ ܠܗ ܫܟܘܢ̈ܐ. ܕܐܝ ܒܬ ܐܬܚ ܐܦ ܐܗܐ ܝܠܗ ܚܕ ܐܘܪܚܐ ܡܢ ܐܘܪܚܐ ܕܐܡܝܢܘܬܐ. ܗܠܒܬ ܐܬܚ ܣܗܡܐ ܕܝܢ ܐܣܘܪܐ ܟܢܘܫܝܝܐ. ܐܣܘܪܐ ܟܢܘܫܝܝܐ، ܗܠܒܬ ܒܝܢ ܚܝܘܬܐ ܐܝܬ ܥܕܢܐ ܕܦܥܠܢܝ ܡܚܕܕܐ، ܥܕܢܐ ܕܥܒܕܝ ܡܘܪܝܐ، ܪܫ ܬܘܪܣܝܐ، ܐܝܟ ܕܐܡܝܪܢ، ܐܝܟ ܡܚܘܙܘܬܐ، ܝܢ ܡܘܪܝܐ، ܐܗܐ ܟܠܝܗܝ ܝܠܗܝ ܐܣܘܪ̈ܐ ܟܢܘܫܝܝ̈ܐ ܡܢ ܐܕܫܝܬ̈ܐ. مثلا ܐܚܢܝ ܥܕܢܐ ܕܓܘ ܡܕܪܫܝܬܐ، ܓܘ ܡܕܪܫܝܬܐ ܐܚܬܘܢ ܝܠܘܦ̈ܐ، ܥܕܢܐ ܕܦܥܠܝܬܘܢ ܓܘ ܦܚܠܬܐ، ܥܕܢܐ ܕܗܘܝܬܘܢ ܡܢ ܚܕܕܐ، ܝܬܘܢ ܝܥܢܝ ܕܘܒܪܐ ܟܢܘܫܝܝܐ، ܚܝܝܬܘܢ ܟܢܘܫܝܝܐ ܡܢ ܚܕ ܦܪܕܐ، ܡܢ ܚܕ ܟܢܘܫܬܐ. ܚܙܝܬܘܢ، ܐܝܬܠܢ ܠܐܟܐ ܦܥܠܢܝ ܚܝܘܬܐ ܡܚܕܕܐ ܐܝܟ ܟܢܘܫܝܬܐ ܐܘ ܦܪܕܐ ܥܡ ܚܕܕܐ. ܐܝܟ ܟܢܘܫܝܬܐ ܡܢ ܐܕܫܝܬ̈ܐ، ܚܙܝܬܘܢ، ܐܘ ܦܪܕܐ ܥܡ ܦܪܕܐ. ܝܥܢܝ مثلا ܐܝܬܠܢ ܐܝܟ ܐܕܫ̈ܐ ܕܕܐܒ̈ܐ، ܐܝܟ ܐܕܫ̈ܐ ܕܕܒ̈ܐ، ܗܘܝ ܦܥܠܢܝ ܡܢ ܡܚܕܕܐ. ܦܒܬ ܗܕܟ ܗܘܐ ܒܝܢܬܝܗܝ ܐܝ ܐܡܪܚ ܠܗ ܕܘܒܪܐ ܟܢܘܫܝܝܐ. ܒܠܟܐ ܦܠܚܝ ܡܚܕܕܐ ܐܘ ܥܒܕܝ ܡܘܪܝܐ، ܟܠ ܐܗܐ ܕܘܒܪܐ ܩܪܐ ܕܘܒܪܐ ܟܢܘܫܝܝܐ. ܚܙܝܬܘܢ ܐܝܟ ܕܐܡܝܪܢ، ܕܘܒܪܐ ܟܢܘܫܝܝܐ ܡܘܕܝ ܝܠܗ؟ ܝܠܗ ܦܘܥܠܐ ܒܝܢ ܚܝܘܬܐ ܡܢ ܐܕܫܝܬ̈ܐ، ܬܟܠܝ ܚܝܘܬܐ ܥܠ ܐܡܝܢܘܬܐ. ܠܦܘܥܠܐ ܟܢܘܫܝܝܐ. ܚܙܝܬܘܢ، ܝܥܢܝ ܗܘ ܡܢܕܝ ܡܐܟ ܕܐܡܪܚ ܫܪܫܝܐ، ܗܘ ܡܢܕܝ ܐܣܣܝ ܓܘ ܕܘܒܪܐ ܟܢܘܫܝܝܐ ܒܝܢ ܚܝܘܬܐ ܩܕ ܒܪܐ ܐܗܐ ܕܘܒܪܐ ܝܠܗ ܐܡܝܢܘܬܐ. ܐܡܝܢܘܬܐ ܒܝܢ ܚܝܘܬܐ. ܕܐܝ ܐܬܚ ܒܬܪ ܗܕܟ ܐܘܪ̈ܚܬܐ ܕܐܡܝܢܘܬܐ ܟܡܐ ܐܠܗ ܒܝܢ ܚܝܘܬܐ. ܐܡܝܢܘܬܐ. ܐܡܝܢܘܬܐ ܝܥܢܝ ܡܥܢܝܐ ܕܝܗ ܝܠܗ تواصل. ܐܝܟ ܐܝܬܠܢ ܕܘܒܪܐ ܟܢܘܫܝܝܐ ܝܠܗ ܦܘܥܠܐ ܒܝܢ ܚܝܘܬܐ ܡܢ ܐܕܫܝܬ̈ܐ. ܐܡܝܢܘܬܐ، ܨܠܡܢ ܕܐܟܝ ܒܗܘܝܐ ܚܝܘܬܐ. ܐܝܡܢ ܕܠܐ ܡܨܚ مثلا ܒܪܢܫܐ ܡܨܘܬ ܕܡܠܠ ܩܪܐ ܘܠܐ ܗܘܐ ܬܠܝܦܘܢܐ ܘܠܐ ܟܬܒܐ ܘܠܐ internet، ܒܬ ܗܘܐ ܥܠܡܐ ܡܫܚܠܦܐ. ܗܠܒܬ ܐܡܐ ܓܘ ܐܡܐ ܒܬ ܗܘܐ ܥܠܡܐ ܡܫܚܠܦܐ. ܠܫܢܐ ܒܝܢ ܒܪܢܫܐ ܝܠܗ ܡܢ ܚܕ ܐܘܪ̈ܚܬܐ ܕܐܡܝܢܘܬܐ ܒܝܢܬܝܗܝ. ܚܙܝܬܘܢ، ܠܫܢܐ ܝܠܗ ܚܕ ܐܘܪܚܐ ܡܢ ܐܘܪ̈ܚܬܐ ܕܐܡܝܢܘܬܐ ܒܝܢ ܒܪܢܫܐ. ܦܐܡܝܢܘܬܐ، ܓܘ ܐܡܝܢܘܬܐ ܘܠܝܐ ܝܠܗ ܕܡܫܢܐ ܪܡܙܐ، ܪܡܙܐ ܝܢ إشارات. ܗܠܒܬ ܚܝܘܬܐ ܠܐ ܡܨܝ ܡܗܡܙܡܝ، ܦܝܠܗ ܡܫܕܪܝ ܪܡܙܐ، ܪܡܙܐ ܩܕ ܚܝܘܐ ܐܚܪܢܐ ܡܩܒܠ ܠܗ. ܚܙܝܬܘܢ، ܪܡܙܐ ܡܢ ܚܝܘܐ ܐܚܪܢܐ. ܘܠܝܐ ܝܠܗ ܥܠ ܠܩܛܢܐ ܕܪܡܙܐ ܕܩܒܠ. ܗܘ ܡܫܕܪ ܪܡܙܐ، ܗܘ ܐܚܪܢܐ ܝܠܗ ܡܩܒܠܢܐ. ܕܩܒܠ ܚܕ ܐܘܪܚܐ. ܠܐ ܡܦܠܚܝ ܚܝܘܬܐ ܠܫܢܐ ܒܚܒܪ̈ܢܐ ܘܬܘܪܨ ܡܡܠܠܐ، ܘܬܘܪܨ ܡܡܠܠܐ ܘܡܩܛܪ̈ܐ، ܐܝܢܐ ܗܘܐ ܐܡܝܢܘܬܐ ܒܐܘܪܚܐ ܣܓܝܐܐ. ܕܐܝ ܐܬܚ ܡܢ ܐܘܪ̈ܚܬܐ ܕܐܡܝܢܘܬܐ. ܚܙܝܬܘܢ ܠܐܟܐ مهم ܝܠܗ. ܐܟܐ ܐܢܢܩܝܬܐ ܝܠܗ. ܐܡܝܢܘܬܐ ܝܠܗ ܫܘܢܝܐ ܕܪܡܙܐ ܐܘ ܐܓܪܬܐ ܡܢ ܚܝܘܐ ܠܐܚܪܢܐ ܘܡܒܪܐ ܐܕܫܐ ܡܢ ܩܒܠܬܐ. ܝܥܢܝ ܚܝܘܐ ܐܚܪܢܐ ܓܪܓ ܡܩܒܠ ܠܗ ܐܘܗܐ ܐܓܪܬܐ ܐܘ ܪܡܙܐ. ܗܘܐ ܐܡܝܢܐ ܡܣܬܪܢܘܬܐ ܒܘܬ ܓܓܠܐ ܚܝܘܬܢܝܐ ܕܪܩܘܒܠ ܦܪ̈ܕܐ ܐܚܪ̈ܢܐ ܡܢ ܐܕܫܝܬ̈ܐ. ܐܘܦ ܗܘܐ ܐܡܝܢܘܬܐ ܕܚܝܘܬܐ، ܡܘܕܝ ܗܘܐ ܐܡܝܢܘܬܐ ܕܚܝܘܬܐ؟ ܚܕ، ܝܥܢܝ ܠܡܐ ܒܪܐ ܐܡܝܢܘܬܐ ܒܝܢ ܚܝܘܬܐ؟ ܚܕ، ܡܫܟܚܬܐ ܕܬܘܪܣܝܐ. ܐܡܝܢܘܬܐ، تواصل ܒܝܢܬܝܗܝ ܠܡܘܕܝ؟ ܡܫܟܚܬܐ ܕܬܘܪܣܝܐ. ܙܗܝܪܘܬܐ ܕܚܝܘܬܐ ܐܚܪ̈ܢܐ ܡܢ ܩܢܛܐ. ܚܙܝܬܘܢ، ܝܥܢܝ تنبيه ܡܢ ܩܢܛܐ. ܐܝܬܠܢ ܬܠܬܐ، ܠܦܪܫܬܐ ܕܦܪ̈ܕܐ ܒܝܬܝܘܬܐ ܘܠܡܙܕܥܬܐ ܕܨܪܘܚܐ. ܝܥܢܝ ܠܐܟܐ ܐܝܡܢ ܕܟܢܘܫܝܬܐ ܗܘܝ ܪܒܐ ܡܕܐܒ̈ܐ ܟܠܝܗܝ ܗܘܝ ܡܚܕܕܐ، ܪܒܐ ܩܕ ܡܙܝܕܝ ܠܗ ܨܪܘܚܐ. ܚܙܝܬܘܢ، ܘܠܡܫܟܚܬܐ ܕܙܘܓܐ. ܐܗܐ مهم ܝܠܗ، ܝܠܗ ܕܗܘܝܐ ܐܡܝܢܘܬܐ ܒܝܢ ܚܝܘܬ̈ܐ. ܡܫܟܚܬܐ ܕܬܘܪܣܝܐ، ܙܗܝܪܘܬܐ ܕܚܝܘܬ̈ܐ ܐܚܪ̈ܢܐ ܡܢ ܩܢܛܐ، ܘܠܦܪܫܬܐ ܕܦܪ̈ܕܐ ܒܝܬܝܘܬܐ، ܘܠܡܙܕܥܬܐ ܕܣܪ̈ܘܚܐ ܘܠܡܫܟܚܬܐ ܕܙܘܓ̈ܐ. ܒܐܬܝܐ ܝܬܘܢ. ܡܐ، ܫܘܐܠ ܕܫܪܪ، ܡܐ ܝܠܗ ܥܠܬܐ ܐܫܬܐ ܠܐܡܝܢܘܬܐ ܒܝܢ ܚܝܘ̈ܐ؟ ܐܢܐ ܐܫܬܐ ܟܬܒܝܬܘܢ ܠܗ، ܐܗܐ ܝܠܗ ܦܘܢܝܐ. ܒܐܬܝܐ ܝܬܘܢ. ܡܫܟܚܬܐ ܕܬܘܪܣܝܐ ܗܠ ܡܫܟܚܬܐ ܕܙܘܓ̈ܐ. ܐܗܐ ܝܗܘܐ ܚܕ ܦܣܘܥܬܐ ܡܢ ܐܡܝܢܘܬܐ، ܕܝ ܒܬ ܐܬܚ ܐܘܪ̈ܚܬܐ ܕܐܡܝܢܘܬܐ ܒܝܢ ܚܝܘܬ̈ܐ. ܝܠܘܦ̈ܐ، ܕܝ ܐܬܚ ܐܘܪ̈ܚܬܐ ܕܐܡܝܢܘܬܐ. ܐܡܝܢܘܬܐ ܐܡܝܪܢ ܡܐ ܝܠܗ ܐܡܝܢܘܬܐ. ܐܘܪ̈ܚܬܐ ܕܐܡܝܢܘܬܐ، ܗܘܝ ܐܡܝܢ̈ܐ ܚܝܘܬ̈ܐ، ܒܫܕܪܬܐ، ܐܝܬܠܢ، ܒܫܕܪܬܐ ܕܝܕܥܬܐ، ܐܝܬܠܢ ܚܝܘܬ̈ܐ ܐܚܪ̈ܢܐ. ܚܕ، ܩܠܐ. ܚܕ ܡܢ ܐܘܪܚܐ ܒܝܢ ܐܡܝܢܘܬܐ ܒܝܢ ܚܝܘ̈ܐ ܝܠܗ ܩܠܐ. ܐܬܪܝ، ܓܝܫܬܐ. ܐܕܬܠܬܐ، ܗܘܠܐ ܟܝܡܝܐ. ܐܕܐܪܒܥܐ، ܚܙܝܬܐ. ܒܝܕܥܝܐ ܝܬܘܢ، ܟܠܝܗܝ ܐܘܪ̈ܚܬܐ ممكن ܡܦܠܚܝ ܠܗ ܠܛܥܢܬܐ ܕܝܕܥܬܐ ܕܡܬܚܡ̈ܐ. ܒܝܕܥܝܐ ܝܬܘܢ، ܐܝܐ ܝܠܗ ܐܘܪ̈ܚܬܐ ܕܐܡܝܢܘܬܐ ܒܝܢ ܚܝܘ̈ܐ، ܐܘܪܚܐ ܕܩܠܐ، ܓܝܫܬܐ، ܗܘܠܐ ܟܝܡܝܐ، ܚܙܝܬܐ. ܒܝܕܥܝܐ ܝܬܘܢ، ܐܢܐ ܝܠܗ ܐܘܪ̈ܚܬܐ. ܠܐ ܓܠܛܝܬܘܢ ܒܝܢ ܕܐܢܐ ܘܒܝܢ ܕܐܢܐ. ܐܢܐ ܐܚܪܢܐ ܥܠܬܐ. ܡܐ ܝܠܗ ܥܠܬܐ ܠܐܡܝܢܘܬܐ ܒܝܢ، ܝܥܢܝ ܡܘܕܝ ܝܠܗ أسباب، ܥܠܬܐ ܠܡܘܕܝ ܗܘܝ ܐܡܝܢܘܬܐ ܒܝܢܬܝܗܝ ܐܝܐ. ܒܣ ܐܢܐ ܡܢ ܐܘܪ̈ܚܬܐ ܕܐܡܝܢܘܬܐ، ܐܡܪܝܬܘܢ ܩܠܐ، ܓܝܫܬܐ، ܗܘܠܐ ܟܝܡܝܐ، ܚܙܝܬܐ. ܕܝ ܐܬܚ ܟܠ ܚܕ ܡܢܝܗܝ. ܩܠܐ. ܗܘܝ ܐܡܝܢܐ ܚܝܘܐ ܪܒܐ ܦܠܛܬܐ ܕܩܠܐ، ܕܝܗܘܐ ܥܒܐ ܘܡܦܠܚ ܕܘܠܦܝܢ̈ܐ ܡܫܪܩܬܐ ܘܩܠܐ ܕܛܩܛܩܬܐ ܠܐܡܝܢܘܬܐ ܥܡ ܕܘܠܦܝܢ̈ܐ ܐܚܪ̈ܢܐ. ܙܐ ܐܟܐ ܩܠܐ، ܚܙܝܬܘܢ ܐܚܬܘܢ ܕܘܠܦܝܢ̈ܐ ܡܘܕܝ ܡܦܠܛܝ ܩܠܐ ܒܛܩܛܩܬܐ ܩܕ ܡܘܕܝ، ܩܕ ܗܘܝ ܐܡܝܢܐ ܒܝܢ ܘܒܝܢ ܚܝܘܬ̈ܐ ܐܚܪ̈ܢܐ ܡܢ ܐܕܫܝܬ̈ܐ، ܒܝܕܥܝܐ ܝܬܘܢ، ܒܝܢ ܕܘܠܦܝܢ̈ܐ ܐܚܪ̈ܢܐ. ܘܐܝܬܠܢ ܙܥܩܝ ܕܟܪܐ ܕܛܝܪ̈ܐ ܓܘ ܒܝܬ ܢܝܣܢ̈ܐ ܠܩܢܝܬܐ ܓܓܠܐ ܚܝܘܬܢܝܐ ܐܘ ܠܓܪܫܬܐ ܕܛܝܪ̈ܐ. ܙܘܘܓܐ. ܛܝܪ̈ܐ، ܐܝܬܠܢ ܐܦ ܛܝܪ̈ܐ ܐܝܡܢ ܕܡܙܩܙܩܝ ܩܠܐ ܠܓܪܫܬܐ ܕܙܘܓ̈ܐ، ܒܝܕܥܝܐ ܝܬܘܢ، ܡܢ ܐܕܫܝܬ̈ܐ. ܩܠܐ، ܐܟܐ مهم ܝܠܗ، ܩܠܐ ܝܠܗ ܪܡܙܐ ܡܛܐ ܪܒܐ ܡܢ ܚܝܘܬ̈ܐ ܥܠ ܡܘܫܚܐ ܪܘܝܚܐ. ܒܝܕܥܝܐ ܝܬܘܢ، ܐܝܟ ܕܝܠܗ ܡܫܘܡܗܐ ܓܘ ܐܣܟܝܡܐ ܕܬܪܝ، ܡܦܠܚ ܦܝܠܐ ܪܥܡܐ ܒܬܢܝܢܐ ܟܘܦܐ ܠܐܡܝܢܘܬܐ ܥܡ ܦܝܠܐ ܐܚܪܢܐ ܥܠ ܪܚܩܝܘܬܐ، ܐܝܬܠܗ ܪܚܩܝܘܬܐ ܪܒܐ ܘܟܝܠܘܡܬܪ̈ܐ. ܒܝܕܥܝܐ ܝܬܘܢ ܠܐܟܐ ܐܣܟܝܡܐ ܕܝܢ، ܗܕܝܪ ܡܐܟ ܕܐܡܪܚ، ܝܥܢܝ ܐܝܬܠܗ ܩܠܐ ܩܕ ܡܡܛܐ ܒܝܢ ܦܝܠܐ ܐܚܪܢܐ. ܘܙܡܪܝ ܢܘܢ̈ܐ، ܐܝܬܠܢ ܢܘܢ̈ܐ ܪܒܐ ܡܪ ܟܘܣܬܐ، ܐܝܬܠܢ ܙܡܪ̈ܝܬܐ ܦܝܫܝ ܫܡܝܥܐ ܠܟܝܠܘܡܬܪ̈ܐ ܪܒܐ، ܡܦܠܚܝ ܬܪܘܝ ܐܕܫ̈ܐ، ܗܕܐ ܩܠܐ، ܗܕܐ ܩܠܝ، ܢܘܢ̈ܐ ܝܢ ܐܡܪܚ حيتان، حوت، ܠܐ؟ ܩܠܐ ܫܕܪܬܐ ܕܝܕܥܬܐ ܕܚܕܪ ܕܘܟܬܝܗܝ، ܩܕ ܝܕܥܝ ܚܕܪ̈ܘܢܐ ܕܝܗ ܩܠܐ، ܡܦܠܛܝ ܩܠܐ ܢܘܢ̈ܐ. ܐܝܬܠܢ ܓܝܫܬܐ. ܓܝܫܬܐ ܝܠܗ لمس. ܡܦܠܚܝ ܚܝܘܬ̈ܐ ܐܘܦ ܓܝܫܬܐ ܠܐܡܝܢܘܬܐ، ܘܚܝܘܬ̈ܐ ܫܡܦܢܙܝ ܩܛܘܣܐ ܣܘܓܐܝܬ ܡܐ ܕܝܨܦܝ ܒܚܕܕܐ. ܚܘܫ ܝܨܝܦܘܬܐ ܐܟܐ ܐܝܬܠܢ ܕܐܡܪܢܟܘܢ ܓܝܫܬܐ ܐܝܟ ܐܝܢܝ ܚܝܘܐ، ܐܡܪܝܬܘܢ ܠܝ ܫܡܦܢܙܝ. ܐܝܬܠܢ ܐܗܐ ܚܘܦܛܐ ܝܠܗ ܐܘܪܚܐ ܕܐܢܢܩܝܬܐ ܠܐܡܝܢܘܬܐ ܕܩܪܕܐ، ܐܝܬܠܢ ܐܦ ܕܩܪܕܐ ܡܦܠܚ ܫܡܦܢܙܝ ܝܨܝܦܘܬܐ ܠܫܠܝܘܬܐ ܕܚܕ ܡܢܝܗܝ ܠܐܚܪܢܐ، ܘܡܢܝܚܝ ܐܦ ܡܥܒܕܝ ܒܓܝܫܬܐ ܒܘܬ ܚܒܪܘܬܐ ܐܘ ܣܢܕܬܐ. ܒܝܕܥܝܐ ܝܬܘܢ ܐܝܟ ܫܡܦܢܙܝ ܝܢ ܩܪܕܐ ܕܗܘܝ ܐܡܝܢܘܬܐ ܒܝܢܬܝܗܝ ܗܘܐ، ܦܐܦ ܐܝܐ ܝܠܗ ܐܘܪܚܐ ܕܓܝܫܬܐ، مهم ܝܠܗ. ܐܝܬܠܢ ܗܘܠܐ ܟܝܡܝܐ. ܗܘܠܐ ܟܝܡܝܐ ܝܠܗ ܐܦ ܐܢܝ ܡܢ ܚܕ ܐܘܪܚܐ ܡܢ ܐܘܪ̈ܚܬܐ ܕܐܡܝܢܘܬܐ ܒܝܢ ܚܝܘ̈ܐ. ܚܕ ܡܢ ܐܘܪܚܐ ܐܡܝܢܘܬܐ ܕܚܝܘܬ̈ܐ ܦܝܫܐ ܒܡܦܠܚܬܐ ܕܗܘܠܐ ܟܝܡܝܐ. ܗܘܠܐ ܟܝܡܝܐ ܐܚܬܘܢ ܚܙܝܬܘܢ ܗܠܒܬ ܫܟܘܢ̈ܐ ܐܝܡܢ ܕܗܘܝ ܟܦܝܫܐ ܐܝܟ ܟܢܘܫܝܬ̈ܐ، ܗܘܐ ܠܗ ܚܕ، ܡܐܟ ܕܐܡܪܚ، ܗܘܐ ܚܕ ܡܢܕܝ ܚܘܪܐ، ܐܘ ܐܡܪܚ ܦܪܡܘܢ ܝܠܗ. ܪܦܝ ܫܟܘܢ̈ܐ ܘܪ̈ܓܫܐ ܐܚܪ̈ܢܐ ܐܕܫ̈ܐ ܡܢ ܦܪܡܘܢܬ. ܚܕܟܡܐ ܦܪܡܘܢܬ ܝܠܗ ܙܗܝܪܐ ܝܠܗ، ܙܗܪ ܫܟܘܢ̈ܐ ܐܚܪ̈ܢܐ. ܝܥܢܝ ܢܝܫܐ ܕܐܘܐ ܦܪܡܘܢ ܡܘܕܝ ܝܠܗ؟ ܝܥܢܝ ܝܗܒܠ إيعاز، منبه ܠܗ ܫܟܘܢ̈ܐ ܐܚܪ̈ܢܐ ܡܢ ܩܢܛܐ، ܐܝܬ ܩܢܛܐ. ܝܕܥܝܬܘܢ، ܘܚܕܟܡܐ ܦܪܡܘܢܬ ܐܟܐ مهم ܝܠܗ. ܦܪܡܘܢ ܡܐ ܝܠܗ؟ ܝܠܗ ܗܘܠܗ ܪܦܐ ܠܗ ܓܘܫܡܐ، ܥܒܕ ܫܟܘܢ̈ܐ ܝܢ ܪ̈ܓܫܐ، ܦܪܕܐ ܐܚܪ̈ܢܐ ܡܢ ܐܕܫܝܬ̈ܐ ܦܢܝ ܠܚܕ ܡܢܕܝ. ܡܐ ܝܠܗ ܐܢܝ ܡܢܕܝ ܡܗܝܪܐ ܝܠܗ؟ ܚܙܐ ܠܘܟܘܢ ܐܝܟ ܐܡܝܪܢ، ܘܚܕܟܡܐ ܦܪܡܘܢ ܝܕܥܬܐ ܠܟܠ ܡܢ ܚܒܪ̈ܐ ܫܡܢ̈ܐ، ܝܕܥܝܬܘܢ، ܝܕܥܝ ܡܒܝܬܝ ܫܟܘܢ̈ܐ ܠܚܕ ܡܫܥܡܪܬܐ. ܚܝܘܬ̈ܐ ܪܒܐ ܡܦܠܚܝ ܠܦܪܡܘܢ. ܠܡܘܕܝ؟ ܐܝܟ ܐܡܝܪܢ ܙܗܝܪܘܬܐ، ܡܨܝܬܘܢ ܐܡܪܝܬܘܢ. ܠܐ، ܙܗܪܝ ܫܟܘܢ̈ܐ ܐܚܪ̈ܢܐ ܡܢ ܩܢܛܐ. ܡܨܝܬܘܢ ܐܡܪܝܬܘܢ ܐܬܪܝ، ܡܦܠܚܝ ܦܪܡܘܢܬ ܠܚܙܝܬܐ ܕܙܘܓܐ. ܝܕܥܝܬܘܢ، ܘܕܡܝ ܐܝܬܠܢ ܘܕܡܝܪܐ ܝܠܗ ܦܝܠܐ ܘܪܚܫܐ ܡܦܠܚܝ ܚܕܟܡܐ ܦܪܡܘܢܬ ܠܓܪܫܬܐ ܕܙܘܓܐ ܕܫܟܘܢ̈ܐ ܢܘܪܢܝܐ. ܡܨܝܬܘܢ ܐܦ ܗܝ ܐܡܪܝܬܘܢ ܠܗ ܢܘܩܙܬܐ. ܐܝܟ ܫܟܘܢ̈ܐ ܡܘܒܝܢܐ ܓܘ ܐܣܟܝܡܐ ܕܬܠܬܐ ܡܦܠܚܝ ܦܪܡܘܢܬ ܩܕ ܬܚܒܝ ܐܢܝ ܡܢ ܗܕܡ̈ܐ ܕܡܫܥܡܪܬܐ ܐܝܬܠܢ ܒܡܨܝܬܝܗܝ ܡܬܦܪܝܢܘܬܐ. ܝܕܥܝܬܘܢ، ܡܨܝܬܘܢ ܐܡܪܝܬܘܢ، ܡܙܗܪܝ ܫܟܘܢ̈ܐ ܐܚܪ̈ܢܐ ܡܢ ܩܢܛܐ، ܡܦܠܚܝ ܠܗ ܠܚܙܝܬܐ ܕܙܘܓܐ، ܐܝܬܠܗ ܠܓܪܫܬܐ ܕܙܘܓܐ، ܐܝ ܠܓܪܫܬܐ ܝܢ ܠܚܙܝܬܐ ܕܙܘܓܐ، ܠܓܪܫܬܐ ܕܙܘܓܐ، ܙܘܓܐ ܕܫܟܘܢ̈ܐ ܢܘܪܢܝܐ، ܐܦ ܫܟܘܢ̈ܐ ܘܡܦܠܚܝ ܦܪܡܘܢܬ ܩܕ ܬܚܒܝ ܐܝܢܝ ܡܢ ܗܕܡ̈ܐ ܡܫܥܡܪ̈ܢܐ ܒܡܨܝܬܝܗܝ ܡܦܪܝܢܘܬܐ. ܡܨܝܬܘܢ ܐܡܪܝܬܘܢ ܐܦ ܠܡܦܪܝܢܘܬܐ. ܝܕܥܝܬܘܢ، ܐܗܐ ܝܠܗ ܗܘܠܐ ܟܝܡܝܐ ܡܢ ܚܕ ܗܘܠܐ ܕܝܗ ܝܠܗ ܦܪܡܘܢ. ܐܬܚ ܦܐܬܐ ܐܚܪܬܐ. ܝܠܘܦ̈ܐ، ܐܝܬܠܢ ܐܘܪܚܐ ܐܚܪܬܐ ܡܢ ܐܘܪ̈ܚܬܐ ܕܐܡܝܢܘܬܐ، ܚܙܝܬܐ. ܚܙܝܬܐ ܝܠܗ ܐܦ ܗܝ ܚܕ ܐܘܪܚܐ ܡܢ ܐܡܝܢܘܬܐ ܒܝܢ ܚܝܘ̈ܐ. مثلا ܐܝܡܢ ܐܬܝ ܒܪܣܡܝ ܓܘ، ܝܥܢܝ ܒܪܩܘܒܠ ܚܕ ܦܪܨܘܦܐ، ܝܥܢܝ ܗܘܬ ܝܗܒܠ ܪܡܙܐ، ܗܘܬ ܝܗܒܠ ܚܕ إشارة ܕܓܘܫܡܘܟ. ܝܕܥܬ؟ ܦܠܐܟܐ ܡܦܠܚܝ ܚܝܘܬ̈ܐ ܐܡܝܢܘܬܐ ܕܚܙܝܬܐ. ܒܥܕܢܐ ܕܒܪܣܡܚ ܠܚܒܪܐ، ܒܗܘܐ ܫܘܕܪܢ، ܒܗܘܚ ܡܫܘܕܪܢ ܐܓܪܬܐ ܚܙܝܢܬܐ ܒܠܫܢܐ ܕܓܘܫܡܐ، ܐܝܟ ܕܐܡܝܪܢ، ܐܝܟ ܕܝܠܗ ܓܠܝܚܐ ܓܘ ܐܣܟܝܡܐ ܕܐܝܬܠܢ ܐܪܒܥܐ ܒܘܬ ܕܒܫ̈ܐ، ܡܦܠܚܝ ܕܒܫ̈ܐ ܠܫܢܐ ܕܓܘܫܡܐ. ܝܥܢܝ ܕܝ مثلا ܐܝܟ ܐܡܪܢ ܠܘܟܘܢ، ܗܒܠܝ ܛܘܦܣܐ ܥܠ ܚܙܝܬܐ، ܐܝܟ ܕܐܢܝ ܚܝܘܬ̈ܐ ܐܡܪܝܬܘܢ ܠܝ ܕܒܫ̈ܐ. ܡܦܠܚܝ ܠܫܢܐ ܕܓܘܫܡܐ ܒܘܫ ܙܘܕܐ ܠܐܣܟܝܡ̈ܐ ܐܚܪ̈ܢܐ ܡܢ ܐܡܝܢܘܬܐ ܠܦܪܣܬܐ ܕܛܒ̈ܐ ܚܕܪ ܬܘܪܣܝܐ. ܝܥܢܝ ܡܦܠܚܝ ܕܐܝܐ ܒܘܬ ܐܬܚ ܕܐܟܝ ܗܘܝ، ܐܝܬܠܢ ܬܪܝ ܐܣܟܝܡ̈ܐ، ܕܐܟܝ ܗܘܝ ܚܕܪ̈ܘܢܐ ܕܡܠܟܬܐ، ܡܠܟܬܐ ܕܕܒܫ̈ܐ ܘܐܝ ܡܥܕܪܢܐ ܠܗ ܥܠ ܚܙܝܬܐ ܕܬܘܪܣܝܐ. ܚܒܫ ܠܫܢܐ ܕܓܘܫܡܐ ܪܒܐ ܡܢ ܪܢܝܐ. ܠܫܢܐ ܕܓܘܫܡܐ ܐܝܟ ܡܘ ܐܡܪܢ ܠܘܟܘܢ، ܐܝܟ مهم ܝܠܗ. ܠܫܢܐ ܕܓܘܫܡܐ ܐܝܟ ܡܘ؟ ܕܐܟܝ؟ ܚܒܫ ܠܫܢܐ ܕܓܘܫܡܐ ܪܒܐ ܡܢ ܡܢܕܝܢ̈ܐ. ܝܕܥܝܬܘܢ، ܐܝܬܠܢ ܚܝܘܐ ܗܘ ܕܒܥܐ ܡܙܕܥܬܐ ܕܚܝܘܬ̈ܐ ܐܚܪ̈ܢܐ، ܒܠܟܐ ܢܦܫܝ ܝܠܗ ܦܪܥ، ܕܡܒܝܢ ܓܘܪܐ ܒܥܓܪܐ. ܚܕ ܡܢ ܐܘܪܚܐ ܕܠܫܢܐ ܕܓܘܫܡܐ، ܕܐܡܪܚ ܐܝܟ ܚܝܘܐ ܝܢ ܛܝܪܐ ܗܘ ܢܦܫܬܐ ܦܪܥ ܩܕ ܡܒܝܢ ܓܘܪܐ ܒܥܓܪܐ. ܐܕܬܪܝ، ܒܠܟܐ ܕܡܒܝܢ ܟܟܐ ܠܡܘܕܝ؟ ܠܓܙܡܬܐ، ܝܕܥܝܬܘܢ ܡܙܕܥܬܐ. ܐܘܦ ܡܦܠܚܝ ܓܗܐ ܐܝܬܠܢ ܬܢܝܬܐ ܕܚܘܒܐ ܝܢ ܐܡܪܚ ܡܚܙܘܬܐ، مخازلة. ܘܚܕܟܡܐ ܐܝܬܠܢ ܙܠܚܐ ܪܦܝ ܪܡܙܐ ܒܗܪܝܐ، ܐܝܬܠܢ ܒܗܪܝܐ ܠܡܘܕܝ؟ ܠܓܪܫܬܐ ܕܚܕܕܐ. ܡܦܠܚܝ ܚܝܘܬ̈ܐ ܐܘܦ ܠܫܢܐ ܕܓܘܫܡܐ ܥܕܢܐ ܕܛܐܠܬܐ. ܐܝܬܠܢ ܐܝܟ ܕܐܗܐ ܟܠܒܐ ܕܝܠܗ ܡܒܝܘܢܐ ܓܘ ܐܣܟܝܡܐ ܕܚܡܫܐ، ܟܐܦ، ܚܙܝܬܘܢ ܕܐܟܝ ܝܠܗ ܟܝܦܐ ܒܩܕܡܘܬܐ، ܥܕܢܐ ܕܝܠܗ ܟܝܦܐ ܡܟܝܘܦܐ ܠܗ ܐܝ ܬܪܝܢ ܐܩܠܝ̈ܐ، ܝܥܢܝ ܡܥܢܝܐ ܕܝܗ ܒܥܐ ܛܐܠ. ܝܕܥܝܬܘܢ، ܟܐܦ ܠܡܒܝܢܘܬܐ ܗܘ، ܝܥܢܝ ܡܒܝܢܬܐ ܕܝܗ ܒܥܐ ܛܐܠ. ܝܕܥܝܬܘܢ، ܐܗܐ ܝܠܗ ܐܘܪܚܐ ܕܐܬܚ ܒܘܬ ܐܣܟܝܡܐ ܕܐܪܒܥܐ، ܕܐܟܝ ܗܘܝ ܕܒܫ̈ܐ. ܐܣܟܝܡܐ ܐܝܬܠܢ ܪܩܕܬܐ ܕܕܒܫ̈ܐ. ܩܝܡܐ ܡܠܟܬܐ ܕܒܫ̈ܐ ܒܪܩܕܬܐ ܫܥܫܬܐ. ܝܕܥܝܬܘܢ ܒܪܩܕܬܐ ܫܥܫܬܐ. ܠܡܝܕܥܬܐ ܐܝܬܠܢ ܕܒܫ̈ܐ ܐܚܪ̈ܢܐ ܐܝܟܐ ܚܙܐ ܠܗ ܬܘܪܣܝܐ، ܕܠܐ ܡܘܕܝ ܩܝܡܐ ܒܫܥܫܬܐ. ܩܕ ܡܕܥܐ ܠܗ ܕܒܫ̈ܐ ܐܚܪ̈ܢܐ ܐܝܟܐ ܚܙܐ ܠܗ. ܒܘܬ ܟܦܫܝ ܦܠܚܝܬܐ ܕܕܒܫ̈ܐ ܩܘܪܒܐ ܚܕܪ، ܐܝܬܠܢ ܕܒܫܬܐ ܪܩܕܢܬܐ. ܚܙܘܡܘܢ ܐܢܐ ܦܠܚܝܬܐ ܐܝܐ ܝܠܗ ܡܡܠܟܬܐ، ܐܝܐ ܝܠܗ ܡܠܟܬܐ، ܕܒܝܫ ܠܗ ܦܠܚܝܬܐ ܟܣܠܗ ܕܝܗ ܩܕ ܡܘ؟ ܠܝܕܥܬܐ. ܐܝܬܠܢ ܐܪܝܟܬܐ ܒܘܬ ܡܒܘܥܐ ܕܬܘܪܣܝܐ، ܩܕ ܝܕܥ ܡܒܘܥܐ ܕܬܘܪܣܝܐ. ܝܕܥܝܬܐ ܒܥܢܐ ܐܕܫ̈ܐ ܕܬܘܪܣܝܐ ܕܦܝܫܠܗ ܚܙܝܐ ܒܡܝܟܬܐ، ܒܡܝܟܬܐ ܡܡܝܟܝ. ܚܙܝܬܘܢ، ܡܡܝܟܝ ܕܢܕܟܝܬܐ ܕܛܘܥܡܐ، ܝܢ ܒܪܙܪܥܐ ܕܛܘܥܡܐ، ܥܠ ܓܘܫܡܐ ܕܡܠܟܬܐ. ܕܠܐ ܡܘܕܝ ܝܠܗ ܡܩܪܒܘܢܐ ܐܠܗ؟ ܩܕ ܡܡܝܟܝ، ܩܕ ܡܡܝܟܝ ܛܥܡܐ ܝܢ ܡܡܝܟܝ ܕܢܕܟܝܬܐ ܕܒܪܙܪܥܐ ܝܢ ܒܪܙܪܥܐ ܕܛܘܥܡܐ. ܐܘܦ ܡܦܠܛܐ ܡܠܟܬܐ ܚܕܟܡܐ ܡܛܥܠܐ. ܚܙܝܬܘܢ، ܡܛܥܠܐ ܐܝܬܠܢ، ܕܡܡܝܟܝ ܠܗ ܬܒܥܢܝܬܐ. ܡܦܠܛܐ ܚܕ ܡܢ، ܡܐܟ ܕܐܡܪܚ، ܐܡܪܚ ܠܗ رحيق، ܩܕ ܛܥܡܝ ܠܗ ܐܗܐ ܬܘܪܣܝܐ. ܐܗܐ ܝܠܗ ܚܕ ܡܢ ܐܘܪܚܐ ܕܐܡܝܢܘܬܐ ܒܝܢ ܕܒܫ̈ܐ. ܐܬܪܝ، ܪܩܕܐ ܕܒܫܬܐ ܡܠܟܬܐ ܒܪܘܫܡܐ ܒܐܣܟܡܐ ܕܪܩܡܐ 8. ܚܙܝܬܘܢ ܕܐܟܝ ܝܠܗ ܒܐܣܟܡܐ ܕܐܘܪܚܐ ܕ8. ܐܝܬܠܢ ܪܦܪܦܐ ܓܘܠܦܢܐ ܒܣܘܪܗܒܐ، ܡܪܦܪܘܦܐ ܟܪܣܐ، ܐܝܬܠܢ ܟܪܣܐ، ܦܠܛ ܓܘܠܦܐ ܩܠܐ ܘܡܡܛܐ ܝܕܥܬܐ ܡܢ ܪܚܩܐ ܬܘܪܣܝܐ ܡܢ ܟܘܪܬܐ ܕܕܒܫ̈ܐ، ܐܝܢܐ ܥܒܕ ܕܒܫܬܐ ܒܩܘܢܛܪܘܢ، ܐܗܐ ܐܝܬܠܢ، ܐܗܐ ܩܘܢܛܪܘܢ ܡܘܕܝ ܝܠܗ ܡܥܢܝܐ ܕܝܗ؟ ܪܦܪܦܐ ܟܪܣܐ ܡܢܝܢܐ ܕܪܦܪܦܬܐ ܕܟܪܣܐ ܡܝܕܥܐ ܕܕܒܫܝܬܐ ܐܚܪ̈ܢܐ ܒܘܬ ܪܚܩܝ ܡܛܥܠܐ ܘܨܘܒܐ ܕܚܛܐ ܩܘܢܛܪܘܢܝܐ ܠܐܣܟܡܐ ܕܪܩܡܐ 8، ܡܝܕܥܝ ܕܒܫܝܬܐ ܐܚܪ̈ܢܐ ܒܘܬ ܨܘܒܐ ܡܢ ܟܘܪܬܐ ܕܐܝܬܠܢ ܕܒܫܢܐ ܠܡܛܥܠܐ. ܐܝܬܠܢ ܐܝܐ ܐܘܪܚܬܐ ܕܒܕܒܫܢܐ، ܝܥܢܝ ܝܠܗ ܬܒܥܢܬܐ ܠܐܗܐ ܠܐܘܪܚܐ ܕܐܟܝ ܐܬܝ، ܐܟܝ ܐܝܬܠܢ ܡܛܥܡܢܐ، ܐܝܬܠܢ ܡܛܥܡܢܐ ܘܐܗܐ ܐܣܟܡܐ ܐܝܬܠܢ ܩܘܢܛܪܘܢܐ ܕܝܗ، ܕܐܟܝ ܗܘܝ ܚܕܪ̈ܘܢܐ ܒܟܦܫܝ ܐܗܐ، ܐܝܬܠܢ ܦܠܚܝܬܐ. ܐܗܐ ܝܠܗ ܐܘܪܚܐ ܐܚܪܝܬܐ ܡܢ ܐܘܪ̈ܚܬܐ ܕܐܡܝܢܘܬܐ ܒܝܢ ܚܝܘܬ̈ܐ. ܕܐܟܝ ܡܦܠܚܝ ܐܝܬܠܢ ܕܒܫ̈ܐ ܠܫܢܐ ܕܓܘܫܡܐ؟ ܫܘܐܠܐ ܕܐܗܐ ܫܪܪ. ܡܦܠܚܝ ܠܫܢܐ، ܡܦܠܚܝ ܕܒܫ̈ܐ ܠܫܢܐ ܕܓܘܫܡܐ ܠܐܡܝܢܘܬܐ ܚܕܪ ܕܘܟܐ ܕܡܒܘܥܐ ܕܬܘܪܣܝܐ. ܚܕܪ، ܕܐܡܪܚ، ܚܕܪ ܕܘܟܐ ܕܡܒܘܥܐ ܕܬܘܪܣܝܐ. ܡܦܠܚܝ ܕܒܫ̈ܐ ܠܫܢܐ ܕܓܘܫܡܐ، ܠܫܢܐ ܕܓܘܫܡܐ ܠܐܡܝܢܘܬܐ ܚܕܪ ܕܘܟܐ ܕܡܒܘܥܐ ܕܬܘܪܣܝܐ. ܝܠܘܦ̈ܐ، ܕܐܝܐ ܐܚܢܝ ܫܩܠܢ ܐܣܘܪ̈ܐ ܟܢܘܫܝܝ̈ܐ ܘܐܡܝܢܘܬܐ ܘܐܘܪ̈ܚܬܐ ܕܐܡܝܢܘܬܐ ܒܝܢ ܚܝܘܬ̈ܐ، ܕܐܝ ܐܬܚ ܚܝܝܬܐ ܟܢܘܫܝܝܬܐ. ܐܝܬ ܪܒܐ ܟܢܘܫܝܬ̈ܐ ܐܝܡܢ ܕܚܝܝ ܡܚܕܕܐ، ܐܝܡܢ ܕܚܕܟܡܐ ܚܝܝ ܦܪ̈ܕܐ ܒܚܘܕܝܗܝ، ܪܒܐ ܚܝܘܬ̈ܐ ܐܝܬܠܢ ܐܝܟ ܢܡܪܐ، ܡܚܒ ܚܝܝ ܒܚܘܕܐ ܕܝܗ ܘܢܩܒܐ ܕܝܗ ܘܙܥܘܪ̈ܝܗܝ ܗܘܝ ܒܚܕ ܓܒܐ، ܐܠܐ ܐܪܝܐ ܠܐ ܡܨܐ ܚܝܐ ܒܚܘܕܐ ܐܠܐ ܡܢ ܒܝܬܘܬܐ ܕܝܗ، ܡܢ ܢܩܒܐ ܘܒܢܘܢ̈ܐ ܙܥܘܪ̈ܐ. ܒܘܬ ܗܕܟ، ܒܘܬ ܐܬܚ ܕܐܝ ܫܩܠܚ ܚܝܝܬܐ ܟܢܘܫܝܝܬܐ ܐܝܬܠܗ ܐܦ ܡܘܬܪܢܐ ܘܐܝܬܠܗ ܐܦ ܡܢܚܝܢܐ ܚܝܝܬܐ ܕܟܢܘܫܝܬ̈ܐ ܡܚܕܕܐ. ܚܝܐ ܢܡܪܐ ܠܚܘܕܐ ܐܝܟ ܕܐܡܝܪܢ ܠܐܟܐ، ܐܠܐ ܥܕܢܐ ܕܗܘܝܐ ܢܩܒܐ ܕܢܡܪܐ ܥܡ ܙܥܘܪܐ، ܒܨܝܪܐܝܬ ܡܐ ܕܩܒܠ ܢܡܪܐ، ܢܡܪ̈ܐ ܐܚܪ̈ܢܐ. ܡܐܟ ܕܐܡܝܪܢ ܗܘ ܗܪ ܒܘܬ ܗܘܝ ܝܥܢܝ ܒܚܘܕܐ ܕܝܗ، ܫܒܘܩ ܡܐ ܐܗܐ ܟܕ ܚܝܘܬܐ ܒܘܫ ܩܘܪܒܐ ܠܢܡܪܐ ܝܠܗ ܐܪܝܐ ܠܗ، ܝܢ ܐܪܝܐ، ܒܨܝܪܐܝܬ ܡܐ ܕܗܘܐ ܠܚܘܕܐ، ܝܥܢܝ ܒܨܘܪܐܝܬ ܡܐ ܕܗܘܐ ܠܚܘܕܐ، ܐܘܐ ܗܪ ܗܘܐ ܡܢ، ܐܪܝܐ ܗܘܐ ܡܢ ܟܢܘܫܬܐ ܕܝܗ، ܚܝܐ ܐܪܝܐ ܓܘ ܟܢܘܫܝܬܐ. ܕܡܟܝ ܡܚܕܕܐ ܘܨܝܕܝ ܡܚܕܕܐ ܘܡܪܒܝ ܙܥܘܪܝܗܝ ܡܚܕܕܐ، ܠܡܐ ܚܝܝ ܚܕܟܡܐ ܚܝܘܬ̈ܐ ܓܘ ܟܢܘܫܝܬܐ ܘܚܝܝ ܚܕܟܡܐ ܐܚܪ̈ܢܐ ܠܚܘܕܝܗܝ؟ ܡܐܟ ܕܐܡܝܪܢ ܕܐܝܐ ܐܝܟ ܐܪܝܐ ܘܐܝܬܠܢ ܐܝܟ ܢܡܪܐ ܗܘܝ ܒܚܘܕܝܗܝ. ܟܠ ܚܕ ܟܢܘܫܬܐ، ܐܝܡܢ ܕܐܡܪܚ ܟܠ ܚܕ ܚܝܬܐ ܐܝܬܠܗ ܡܪܝܡܢܬܐ ܘܐܝܬܠܗ ܡܣܝܡܢܬܐ. ܚܝܝܬܐ، ܝܘܬܪܢܐ ܕܚܝܝܬܐ ܓܘ ܟܢܘܫܬܐ، ܝܥܢܝ ܐܝܡܢ ܕܐܪܝܐ ܟܠܗ ܗܘܝ ܡܚܕܕܐ، ܐܝܡܢ ܛܝܪܐ ܗܘܝ ܟܠܗ ܡܚܕܕܐ، ܐܝܡܢ ܕܐܒܐ ܗܘܝ ܡܚܕܕܐ، ܡܘܕܝ ܝܠܗ ܡܘܬܪܢܐ ܕܝܗ ܩܐ ܚܕܕܐ، ܝܢ ܩܐ ܐܘ ܚܝܘܐ ܕܒܪܩܘܒܠ ܕܝܗ، ܩܐ ܣܪܘܚܐ؟ ܝܕܥܝܬܘܢ، ܒܠܟܐ ܗܘܐ ܚܝܬܐ ܓܘ ܟܢܘܫܝܬܐ ܝܬܝܪ ܫܝܢܐ ܡܢ ܚܝܬܐ ܠܚܘܕܗ. ܒܝܕܥܝܐ ܝܬܘܢ، ܡܨܝ ܟܢܘܫܝܬܐ ܐܝܬܠܢ ܡܒܪܝ ܘܡܫܟܚ ܣܪܘܚܐ، ܡܫܟܚܝ ܣܪܘܚܐ ܒܣܘܪܗܒܐ. ܝܥܢܝ ܐܝܡܢ ܕܗܘܝ ܪܒܐ، ܡܨܝ ܡܫܟܚܝ ܠܗ ܣܪܘܚܐ ܒܐܢ ܣܪܘܚܐ، ܗܠܒܬ ܣܪܘܚܐ ܡܘܕܝ ܝܠܗ ܦܘܠܚܢܐ ܕܝܗ؟ ܒܥܝ ܐܬܐ ܫܩܠ ܬܘܪ̈ܣܝܐ، ܒܥܝ ܕܒܚܐ، ܒܝܕܥܝܐ ܝܬܘܢ. ܦܐ ܐܝܡܢ ܕܗܘܝ ܥܠ ܟܢܘܫܝܬܐ ܪܒܐ، ܪܒܐ ܒܬ ܗܘܐ ܠܗ ܥܝܢ̈ܐ، ܡܨܝ ܚܙܐ ܠܗ ܣܘܪܗܒܐ ܒܣܘܪܗܒܐ، ܣܒܒ ܐܝܬܠܗ ܪܒܐ ܡܢ ܥܝܢ̈ܐ. ܢܛܪܝ ܩܢܛܐ ܕܐܟܝ ܕܝܠܗ ܡܘܒܝܢܐ ܓܘ ܐܣܟܝܡܐ ܕܐܫܬܐ، ܡܨܐ ܚܕܟܐ ܝܘܕܐ ܐܬܚ ܦܬܐ ܐܚܪܝܬܐ. مهم ܝܠܗ ܐܟܐ، ܒܝܕܥܝܐ ܝܬܘܢ. ܐܟܐ ܡܨܚ ܐܡܪܚ، ܡܫܟܚܝ ܣܪܘܚܐ، ܡܢ ܡܘܬܪ̈ܢܐ ܐܚܪ̈ܢܐ ܓܘ ܐܢܐ ܐܡܪܝܬܘܢ، ܡܫܟܚܬܐ ܕܣܪܘܚܐ ܒܣܘܪܗܒܐ، ܒܝܕܥܝܐ ܝܬܘܢ، ܐܕܬܪܝ، ܕܐܬܚ ܦܬܐ ܐܚܪܝܬܐ، ܐܝܬܠܢ ܠܐܟܐ، ܘܙܗܪ ܡܢ ܩܢܛܐ ܚܝܘܬܐ ܪܒܐ، ܐܘܦ ܦܠܚܝ ܟܢܘܫܝܬܐ ܡܚܕܕܐ ܡܣܬܪܢܘܬܐ. ܦܠܚܝ ܐܝܟ ܡܣܬܪܢܘܬܐ. ܐܝܟ ܬܪܝ، ܐܕܬܪܝ، ܐܡܪܝܬܘܢ ܡܣܬܪܢܘܬܐ ܥܠ ܒܝܬܐ. ܘܕܥܒܕܝ ܡܘܪܝܐ ܓܙܝܡܐ. ܕܡܘܪܐ ܓܙܝܡܐ. ܩܐ ܛܘܦܣܐ ܟܪܟܝ ܒܙܥܘܪܝ، ܐܝܬܠܗ ܡܨܘܒܝ ܩܪܢܝܗܝ ܠܒܪܝܐ. ܒܝܕܥܝܐ ܝܬܘܢ، ܚܝܬܐ ܟܢܘܫܝܬܐ ܡܥܕܪܢ ܥܠ ܚܝܘܬܐ ܚܙܝܬܐ ܕܬܘܪ̈ܣܝܐ، ܐܝܐ ܬܠܬܐ. ܐܗܐ ܩܕܡܝܬܐ ܐܡܪܢ ܡܘܕܝ؟ ܐܗܐ ܩܕܡܝܬܐ ܝܠܗ، ܠܐܟܐ ܐܡܪܢ. ܐܗܐ ܩܕܡܝܬܐ ܡܫܟܚܬܐ ܕܣܪܘܚܐ ܒܣܘܪܗܒܐ، ܐܕܬܪܝ ܡܣܬܪܢܘܬܐ، ܡܣܬܪܢܘܬܐ ܕܦܪܕܐ ܕܚܝܘܬܐ ܐܚܪܢܐ. ܐܝܬܠܢ ܐܚܪܬܐ ܠܚܙܝܬܐ ܕܬܘܪ̈ܣܝܐ، ܡܥܕܪܢ ܠܗ ܥܠ ܚܙܝܬܐ ܕܬܘܪ̈ܣܝܐ ܟܕ ܚܝܘܬܐ ܨܝܕܝ ܠܚܘܕܝܗܝ، ܩܛܠܝ ܥܝܕܐܝܬ ܚܝܘܬܐ ܒܙܥܘܪ̈ܐ ܡܢܝܗܝ ܒܠܚܘܕ. ܘܒܗܦܟܐ ܡܨܝ ܣܪܘܚܐ ܐܝܟ ܐܪܝܐ ܘܕܐܒܐ ܕܢܩܦܝ ܓܘ ܟܢܘܫܝܬܐ ܕܩܛܠܝ ܕܒܚܐ ܒܘܫ ܓܘܪܐ. ܒܝܕܥܝܐ ܝܬܘܢ، ܦܪܡܐ ܠܘܟܘܢ ܐܟܐ ܡܘܕܝ ܝܠܗ. ܐܝܬܠܢ ܣܡܘܪܐ، ܣܡܘܪܐ ܐܪܥܢܝܐ ܡܦܠܛ، ܡܘܕܝ ܥܒܕ؟ ܡܦܠܛ ܡܫܪܩܘܬܐ ܥܠܝܬܐ ܙܗܝܪܘܬܐ ܕܣܡܘܪ̈ܐ ܐܪܥܝܐ ܐܚܪ̈ܢܐ ܡܢ ܩܪܒܢܐ ܕܩܢܛܐ. ܒܝܕܥܝܐ ܝܬܘܢ ܡܘܕܝ ܝܠܗ ܥܒܕܐ؟ ܚܙܝܐ ܝܬܘܢ ܓܘ ܐܣܟܝܡܐ، ܩܕ ܡܘ؟ ܩܕ ܡܢܒܗ ܠܗ ܙܗܪ ܠܗ ܣܡܘܪ̈ܐ ܐܚܪ̈ܢܐ ܟܢܘܫܬܐ ܕܝܗ ܩܕ ܩܢܛܐ ܩܘܪܒܢܗ ܐܠܗ. ܒܝܕܥܝܐ ܝܬܘܢ. ܐܝܬܠܢ ܓܢܝܬܐ ܡܪܝܡܢܬܐ، ܕܐܝ ܐܬܚ ܡܪܝܡܢܬܐ، ܝܥܢܝ ܡܘܕܝ ܝܠܗ ܗܘ ܡܢܕܝ ܚܪܒܐ، ܠܐ ܝܠܗ ܨܦܝܝ ܩܕ ܗܘܝ ܐܝܟ ܟܢܘܫܝܬܐ. ܚܝܬܐ ܓܘ ܟܢܘܫܝܬܐ ܡܒܪܐ ܩܢܛܘܝܬܐ ܒܪܩܘܒܠ ܟܕ ܚܝܘܬܐ ܕܚܝܝ ܓܘ ܟܢܘܫܝܬܐ ܓܘܪ̈ܐ ܒܬ ܥܒܕܝ ܡܘܪܝܐ ܥܠ ܬܘܪܣܝܐ ܘܢܩܒܐ. ܒܪܐ ܡܘܪܝܐ، ܚܕ ܡܢܗ ܐܡܪܝܬܘܢ ܒܪܝܬܐ ܕܡܘܪܝܐ ܥܠ ܬܘܪܣܝܐ ܘܢܩܒܐ. ܐܝ ܚܕ. ܘܦܢܝܬܐ ܕܚܒܫܝ ܥܠ ܬܘܪܣܝܐ ܡܠܝܢܐ ܠܚܕ ܚܝܘܐ ܒܠܟܐ ܠܐ ܚܒܫ ܥܠܡܐ ܕܡܠܐ ܡܢ ܬܘܪܣܝܐ ܠܟܢܘܫܝܬܐ ܐܚܪܬܐ ܡܢ ܚܝܘܐ. ܝܥܢܝ ܡܨܝ ܐܕܝ ܐܘܦ ܡܘܪܝܐ ܠܬܘܪܣܝܐ، ܒܝܕܥܝܐ ܝܬܘܢ ܐܝܟ ܕܡܘܒܝܢ ܐܟܐ ܘܢܩܒܐ. ܓܘ ܗܕܐ ܐܝܟܢܝܘܬܐ ܗܘܝܐ ܕܡܫܢܝ ܟܢܘܫܝܬܐ ܕܒܘܨܝܐ ܥܠ ܬܘܪܣܝܐ. ܐܦ ܚܝܬܐ ܚܝܘܬܐ ܓܘ ܟܢܘܫܝܬܐ ܓܪܫ ܣܪܘܚܐ. ܝܥܢܝ ܒܘܫ ܓܪܫܝ ܣܪܘܚܐ. ܒܝܕܥܝܐ ܝܬܘܢ ܓܪܫܬܐ ܕܣܪܘܚܐ. ܥܠ ܗܕܐ ܘܠܝ ܕܗܘܝ ܓܘ ܕܝܩܘܬܐ ܐܡܝܢܬܐ ܘܚܝܬܐ ܓܘ ܟܢܘܫܝܬܐ ܫܘܬܦܝ ܓܘ ܦܪܣܬܐ ܕܡܪܥܐ. ܐܦ ܦܪܣܬܐ ܕܡܪܥܐ. ܒܘܬ ܦܪܣܐ، ܝܥܢܝ ܐܢܐ ܟܢܘܫܝܬܐ ܐܝܡܢ ܕܗܘܝ ܟܠܗ ܡܚܕܕܐ، ܚܕ ܡܢܝܗܝ ܥܒܕܝ ܡܘܪܝܐ ܥܠ ܬܘܪܣܝܐ ܘܢܩܒܐ. ܘܐܕܬܪܝ ܐܝܬܠܢ ܡܘ ܥܒܕܝ ܐܚܪܢܐ، ܢܬܦܬܐ ܕܣܪܘܚܐ، ܘܐܕܬܠܬܐ ܐܝ ܡܪܝܡܢܬܐ، ܘܐܕܬܠܬܐ ܝܠܗ ܦܪܣܬܐ ܕܡܪܥܐ. ܐܗܐ ܝܗܘܐ ܚܝܬܐ ܟܢܘܫܝܬܐ ܡܪܝܡܢܬܐ ܘܡܣܝܡܢܬܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܟܠ ܓܕܝܡܐ مهم ܝܠܗ ܐܡܝܢܘܬܐ ܕܚܝܘܬܐ ܡܚܕܕܐ ܘܠܝܐ ܕܚܒܫܝ ܐܡܝܢܘܬܐ ܪܡܙܐ ܒܩܒܠܬܐ. ܘܡܪ ܐܟܐ ܐܝܬܠܢ ܬܪܝ ܡܢܕܝܢ̈ܐ ܒܪܡܙܐ ܘܩܒܠܬܐ. ܐܡܝܢܘܬܐ ܕܚܝܘܬܐ ܒܡܨܥܬ ܗܘܠܐ ܟܡܝܝܐ، ܓܝܫܬܐ ܐܘ ܩܠܐ ܐܘ ܚܝܪܬܐ، ܝܢ ܚܙܝܬܐ. ܚܝܘܬܐ ܕܚܝܝ ܓܘ ܟܢܘܫܝܬܐ ܘܡܨܝ ܡܫܟܚܬܐ ܕܐܝܬܠܢ ܕܐܒܐ ܘܣܪܘܚܐ ܦܫܝܛܘܬܐ ܝܬܝܪ ܐܠܐ ܚܝܬܐ ܓܘ ܟܢܘܫܝܬܐ ܡܙܝܕܐ ܡܘܪܝܐ ܥܠ ܬܘܪܣܝܐ ܘܢܩܒܐ ܘܓܪܫܬܐ ܘܙܗܝܪܘܬܐ ܕܣܪܘܚܐ. ܠܐܟܐ ܐܝܬܠܢ ܕܘܒܪܐ ܕتعريف، ܡܘܕܝ عنوان ܕܘܒܪܐ ܟܢܘܫܝܝܐ ܘܐܡܝܢܘܬܐ، ܟܬܘܒ ܠܘܓܬ ܘܡܝܕܥܬܐ ܠܚܫܚܬܐ ܐܬܝܐ، ܐܝܬܠܢ ܕܐܬܝ ܦܚܠܬܐ، ܕܐܬܝܐ فرمان، فرمان ܡܘܕܝ ܝܠܗ، ܐܝܢܝ ܡܢ ܡܐ ܕܐܬܝ ܠܗ ܝܠܗ ܛܘܦܣܐ ܥܠ ܕܘܒܪܐ ܟܢܘܫܝܝܐ. ܐܢܝ ܡܢܗ ܐܘ ܡܚܠܝܬܘ ܠܗ ܐܠܝ، ܝܠܗ ܗܠܒܬ ܒܝܬ، ܫܝܬܐ ܕܐܪܢܘܒܐ ܡܢ ܨܪܘܚܐ، ܐܝܬܠܢ ܫܘܐܠܐ ܕ4، ܡܕܟܪ ܐܪܒܥ ܐܘܪ̈ܚܬܐ ܕܗܘܐ ܐܡܝܢܘܬܐ ܒܝܗ ܚܝܘܬܐ، ܡܚܕܕܐ ܗܠ ܛܘܦܣܐ ܥܠ ܟܠ ܚܕ ܐܕܫܐ ܡܢ ܐܡܝܢܘܬܐ. ܐܝܐ ܐܡܝܪܬܢ ܐܠܘܟܘܢ ܐܢ ܐܪܒܥܐ ܘܟܠ ܚܕ ܡܢܝܗܝ ܗܘܝܬܘܢ ܛܘܦܣܐ مهم ܝܠܗ. ܦܚܢ ܒܝܠ ܡܪܝܡܢܝܬܐ ܘܡܣܝܡܢܝܬܐ ܚܪܬܐ ܓܘ ܟܢܘܫܬܐ. ܐܝܬܠܢ ܗܠܒܬ ܕܐܝܐ ܒܬܪ ܡܐ ܕܦܪܩ ܐܗܐ ܫܘܐܠܐ، ܐܝܬܠܢ ܫܘܐܠܐ، ܐܗܐ ܫܘܐܠܐ ܕܦܣܘܩܐ ܘܚܕܟܡܐ ܫܘܐܠܐ ܘܟܬܝܒܬܢ ܠܗ ܐܠܘܟܘܢ. ܕܐܟܝ ܗܘܝ. ܐܝܬܠܢ ܠܐܟܐ ܟܬܘܒ ܠܘܓܬ ܘܡܝܕܥܬܐ ܠܟܠ ܡܢ ܚܫܚܬܐ ܕܐܬܝ، ܥܘܠܐ، ܡܘܒܕܢܐ، فرمان، ܡܦܠܚ ܚܫܚܬܐ ܕܐܬܝ ܓܘ ܚܕܟܡܐ ܦܬܓܡܐ، ܛܘܒܥܐ ܣܬܘܝܐ، ܛܘܒܥܐ ܩܝܛܝܐ، ܥܝܕܐ ܝܘܡܝܐ. ܡܢܗܪ ܟܠ ܙܘܓܐ ܡܢ ܚܫܚܬܐ، ܫܘܚܠܦܐ ܣܘܟܠܝ ܕܬܪܝܢ ܚܫܚܬܐ، ܕܘܒܪܐ ܟܢܘܫܝܝܐ ܘܐܡܝܢܘܬܐ، ܐܝܬܠܢ ܕܘܒܪܐ ܟܝܢܝܐ ܘܕܘܒܪܐ ܡܬܦܥܠܢܐ ܘܫܚܠܦܬܐ ܒܝܢܬܝܗܝ. ܕܐܝܬܘܢ، ܐܝܬܠܢ ܫܘܐܠܐ ܕ5 ܓܘܒܝܐ ܝܠܗ، 5 ܗܠ 9. ܐܝܢܝ ܡܢ ܡܐ ܕܐܬܝ ܝܠܗ ܫܘܡܗܐ ܠܟܠ ܚܝܘܬܐ؟ ܐܝܡܐ ܡܢܝܗܝ؟ ܩܪܘ ܠܗ ܝܠܘܦ̈ܐ. ܝܠܗ ܓܡܠ. ܐܝܬܠܗ ܡܢܝܢܐ ܣܗܡ̈ܐ ܡܝܕܝܠܢܝ̈ܐ. ܐܝܬܠܢ ܫܘܐܠܐ ܕ6 ܕܘܒܪܐ ܟܝܢܝܐ، ܩܪܘ ܠܗ ܝܠܘܦ̈ܐ. ܐܝܡܐ ܡܢܝܗܝ ܝܠܗ؟ ܟܝܢܝܐ ܐܡܪܢ ܠܗ ܬܟܠ ܥܠ ܝܠܦܬܐ ܐܘ ܢܣܝܘܢܐ، ܕܠܬ. ܫܘܐܠܐ ܕ7، ܬܘܬܒܘܬܐ، ܩܪܘܡܘܢ ܠܗ ܝܠܘܦ̈ܐ. ܐܠܦ ܒܝܬ ܓܡܠ ܕܠܬ، ܬܘܬܒܘܬܐ ܐܡܪܢ الهجرة، ܝܠܗ ܚܕ ܡܢ ܕܘܒܪܐ ܐܩܡܝܐ ܒܪܐ ܒܝܢ ܚܝܘܬܐ، ܝܠܗ ܒܝܬ. ܡܥܕܪܢܝ ܚܝܘܐ ܥܠ ܟܠܝܬܐ ܕܪܩܘܒܠ ܩܪܬܐ ܘܒܘܨܪܐ ܬܘܪܣܝܐ ܓܘ ܣܬܘܐ. ܐܝܬܠܢ ܫܘܐܠܐ ܕ8، ܫܠܛܢܐ ܫܥܬܐ ܚܝܘܬܢܝܬܐ، ܩܪܘ ܠܗ. ܥܝܕܐ ܝܘܡܝܐ، ܕܘܒܪܐ ܡܣܬܪܢܐ، ܐܝܬܠܢ ܕܘܒܪܐ ܡܬܝܠܦܢܐ، ܐܝܬܠܢ ܟܕ ܚܝܘܐ ܝܠܗ ܡܘܒܕܢܐ. ܐܢܝ ܡܢܝܗܝ ܝܠܗ؟ ܥܝܕܐ ܝܘܡܝܐ ܝܠܗ ܕܘܒܪܐ، ܝܢ ܐܡܪܚ ܠܗ ܝܘܡܝܐ، ܐܟܐ ܓܠܛܐ، ܥܝܕܐ ܝܘܡܝܐ. ܥܝܕܐ ܝܘܡܝܐ. ܐܬܟܐ ܚܪܬܐ ܕܚܝܘܬܐ ܓܘ ܟܢܘܫܝܬܐ، ܡܘܕܝ ܝܠܗ؟ ܓܪܫܝ ܙܗܪܝܘܬܐ ܨܪܘܚܐ. ܠܐܝܬܘܢ. ܫܘܐܠܐ ܕ10، ܡܐ ܝܠܗ ܓܓܠܐ ܚܝܘܬܢܝܐ؟ ܫܩܝܠܬܘܢ ܠܗ، ܓܓܠܐ ܚܝܘܬܢܝܐ ܝܠܗ ܗܘ ܫܘܦܐ ܕܫܩܠ ܠܗ ܚܕ ܚܝܘܐ ܐܘ ܟܢܘܫܬܐ ܕܚܝܘܬܐ ܡܢ ܐܕܫܝܬ̈ܐ، ܦܪܕܐ ܐܚܪ̈ܢܐ ܡܢ ܐܕܫܝܬ̈ܐ، ܗܘܝ ܪܚܩܐ ܡܢ ܦܢܝܬܐ. ܗܠ ܛܘܦܣܐ ܥܠ ܓܓܠܐ ܚܝܘܬܢܝܐ ܡܢ ܡܚܕܘܪܘܟ. ܓܓܠܐ ܚܝܘܬܢܝܐ، مثلا ܐܡܪܚ ܐܝܟ ܒܝܬܘܬܘܟ، ܐܝܟ ܡܕܪܫܬܐ، ܕܐܝܬܘܢ، ܡܕܪܫܬܐ، ܡܐ ܝܠܗ، ܐܝܬܠܢ 11 ܐܝܢܝ ܡܢ ܚܙܘܐ، ܡܥܕܪܢܝ ܐܗܐ ܫܘܐܠܐ ܠܐ ܡܚܠܚ ܠܗ، ܡܐ ܝܠܗ ܐܕܫܐ ܕܕܘܒܪܐ ܚܡܫܐ، ܐܢܝ ܕܒܠܟܐ ܡܦܠܚܝ ܠܗ ܚܝܘܬܐ ܠܦܝܫܬܐ، ܐܡܪܚ ܠܗ ܡܫܟܚܬܐ ܕܬܘܪܣܝܐ، ܡܚܙܘܬܐ، ܕܐܝܬܘܢ، ܐܢ ܚܡܫܐ. ܡܐ ܝܠܗ ܡܫܘܬܦܬܐ ܒܝܢ ܬܘܬܒܘܬܐ ܘܛܘܒܥܐ ܕܣܬܘܐ؟ ܬܪܘܝ ܝܠܗ ܕܘܒܪܐ ܐܩܡܝܐ، ܗܢܝ ܕܢܦܠܝ ܬܚܘܬ ܫܠܛܢܬܐ ܕܫܥܬܐ ܚܝܘܬܢܝܬܐ. ܬܪܘܝ ܝܠܗ ܕܘܒܪܐ ܐܩܡܝܐ ܕܢܦܠܝ ܬܚܘܬ ܫܠܛܢܬܐ ܕܫܥܬܐ ܚܝܘܬܢܝܬܐ. ܫܡܥ ܫܘܚܠܦܐ ܒܝܢ ܦܩܪܝܬܐ ܘܠܐ ܦܩܪܝܬܐ. ܦܩܪܝܬܐ ܐܝܬ ܠܗ ܥܡܘܕܐ ܦܩܪܝܐ، ܘܠܐ ܦܩܪܝܐ ܠܝܬ ܠܗ ܥܡܘܕܐ ܦܩܪܬܢܝܐ. ܐܗܐ ܝܠܗ ܚܘܬܡܐ ܕܐܗܐ.